这些我看了一眼，他妈你知道吧？俺往记录吧，说，你多先别来着，我说。我让我希望，喂，你送啊？你这些年人家嘞，也比你。 你有阿哥哟，天公妈，阿弥陀佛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 ，阿弥
工房見えますよね。めっちゃいいですよね。めっちゃいいですよね。何件うっ、ってな。2000円取るよ。2000円はバーム。いや、俺、僕の6位から上、その地図ってんよ。何年やんねえしろ、目は見えん、6位に見えん。まだ。ほけ、ほけ、ほけ。あのな、ほんま、もういろんな、そら、失敗じゃな。今日ね、何を、イングランドはってんの。方面丁票我下准了，这种为你们会差人批准，他妈的刚下个想，批准的都不行的，哎呀的啊都欧洲不给，等你再批批五毛是吗？他们就会给你涨年了，等你交给你啦。好给的米，这米都批五毛一呀，欧洲不给嘛涨年的时候你停住地嘞，他妈的我六毛六钱六，啊哪有你的出来？停住地呀嘿，停住标语。你别骂我！这里啊嘞，这边是农标嘛啵。再用这个来，我就不好。大路怎么有嘞？我就最近呢，路对公路走哪哦？你打是问这样的嘞？出门最近哪宝贝？他们别拿来的包包呢？他们标的不灵呢？好的，他们标几万了？这里啊，他们标也便宜。这里啊喽，他们标最差，毛贵的哟，比伢比我便宜。要不所以东西也没批不听你啊这里都把妈妈丢来了妈咪妈妈骗你了哎呀你的宝宝也没要妈咪丢来了怎么丢来不留了怎么怎么不摆了我要给你抓人我在这里不挂了我刚才在旁边来了你别忘了呀那个吧ชินาวีตะมี้ไอ้สกาตะโกนเนี่ยเตรีสึกจังพี่ไม่รู้ฉินหรอกตะไอ้สัตว์ปิศีดิสัตว์ยันเตยาดินี้สนิทดิดูดิอาลองอภิสึกกုံบาดิเอล่าจองคอมมูนีมาอภิเนียออาสาโจဝင်ลาได้หลูยောက်ลาโลอภิฉัจฉิงอลุถั่วไลดาအခုလိုပဲအဖေအေးစိစိနဲ့ရှိတာလေးနဲ့ဝအောင်စားပြီးငြိမ်ငြိမ်လေးပဲနေချင်တော့တယ်ကုမ္ပဏီကရလာတဲ့ဝေစုတွေအားလုံးလည်းအဖေဘာမှထည့်ထားပြီးပဲအဖေတပါးမှစိတ်ပူစရာမလိုပါဘူးအဖေကလုပ်ပြီးသမီးကသမီးပြောလို့ရှိရင်အဖေကောင်းနေမယ်လို့သူ့ဖေကြီးမှသိကြွားလာခဲ့တာ
့ဘယ်မှလောက်တော့ဆိုတော့သမီးကသွားပြီသမီးပြီဘယ်လောက်တော့လဲဆိုတော့သူ့မိပါကြီးလို့အရင်ကြီးပြင်လာတယ်အဲ့ကတည်းကကျင်းလိုက်တာအခုတော့မှဘုကောဆက်ရင်သမီးအောက်ချက်မနေပါဘူးနေစမ်းအောင်အခုလက်ရှိမန်နေဂျာကဘာဖြစ်လို့လဲဒီလိုပါပဲလက်ရှိမန်နေဂျာကကျွန်တော်အမေရဲ့မောင်ဝမ်းပဲကျွန်တော်တို့မျိုးဆိုတာသူကဆင့်ဝမ်းငွေကိုတုံးတာအရန်ချမ်းတယ်ပေါ်လုံးဝဲလုံးနဲ့တောင်းမွေနဲ့ခုခုလောင်းနေလောင်းစားကိုရမ်းဝါဒနာပါလေလို့အဲ့တော့ကျွန်တော်တို့ဆင့်ဝမ်းဒီနေ့မှဝင်ငွေထိုးကြပါတယ်အဲ့တော့ကျွန်တော်အဖေနဲ့မြန်မကြည့်လက်တာအဲ့ဒါဆိုရင်လည်းသမီးနဲ့သားတို့ပဲဦးစီးပြီးလုပ်လိုက်ကြပါလားကျွန်တော်တို့ကမအားတော့ဘူးဖေကျွန်တော်တို့အခုလုံနေတဲ့ဓာတ်မြေဝါဒထိုးလို့တဲ့ကိစ္စတော်တော်ကြီးကိုအောင်းနေတယ်အဲ့တော့ကျွန်တော်တို့လည်းညနေကအငဲနေထွက်နေရတာအဲ့ဒီအထေချုပ်ဆဲဝင်ကြီးကိုကျွန်တော်တို့နှစ်ယောက်နေနဲ့ဘယ်လိုမှလှည့်မကြည့်နိုင်ဘူးလေအဲ့ဒါကြောင့်အဖေကိုကူညီတားရတာပေါ့မန်နေဂျာလို့ကိုတခုတည်းမဟုတ်ဘူးသူ့ဘာကြောင့်နိုင်ငံသားတော်မှာဖေကဘုသူ့မှာခင်မွေတော်တောက်ဆက်ဆောက်ရှောက်ဖို့လေအဲ့တမုတ်မြောက်ရဲ့ကြံခင်မှာတမုတ်မြောက်ကိုဖေကအုပ်ချုပ်အောင်သူ့ဘာတွေကအဖေကိုနေရပေးရဲဆိုတော့တမုတ်ကျင်းနေပြီအဖေကလာပြောနေတာဖေကဘယ်တော့ကြာကြာလုပ်ပြရမှာဖေရပရင်းနဲ့လောက်ထောက်ထားပြီးအဖေလုပ်နိုင်လာလို့ပြီ။ဒါမှမဟုတ်လို့ရှင်သူ့မာရီပြန်လာတူလုပ်ပြီးပါတော့ဗျာ။မန်တိုင်းပြောရရင်အဖေလှုပ်ချင်စိတ်မရှိတော့ဘူး။အဖေအခုလိုတယောက်ထဲနေနေရတာဘယ်လောက်စိတ်ချမ်းသာဖို့ကောင်းလဲ။ဟောထမင်းဆိုရင်လာပေးစားတယ်။ကိုကြိုက်တဲ့ဟင်မှားလိုက်ရုံပဲ။အဝေစားဆိုလည်းဒူဘီပေးလိုက်တာပဲ။ဟောတယောက်ထဲဆိုရင်ပဲဘာဘာရမှများတော့လေ။ဟမ်ဖေကသမီးတရားလုံးရှိနေတယ်ဆိုတော့မိသားဆိုတဲ့ပေါ့လားအဲ့လိုလားဩသမီးရယ်သမီးကလူကုန်းသားတိုင်းဝိုင်းထဲမှာတည်တည်တံ့တံ့ရှိနေပြီဆိုတော့အဖေစိတ်ချထားပြီပေါ့နောက်ပြီးအဖေအတွက်သမီးဘာစိတ်ဒုက္ခမှမရောက်စေချင်ဘူးဖေသမီးကိုဒီထက်ပိုပြီးစိတ်ချတဲ့အနေထားမရအောင်သမီးစစ်တင်တော့အဖေလက်ခံမြောက်လက်ခံမှာပြီလားအဖေသမီးကိုချင်သမီးဖေနဲ့တူနေတာကြာပြီဖေ啊ဖေသမီးဆန်တော့ပဲသမီးစိတ်ချမ်းသာတယ်ကတော့လုပ်ပြီးတော့ဟိဦးမောင်ကြီးတယောက်ကတစ်ထည့်ဖြစ်ပြီရှင်ငါသိပါတယ်ကွာတစ်ထည့်မဟုတ်ပါဘူးတစ်ထည့်ရောက်ခမဟာတစ်ထည့်တိုင်းမှလည်းအတူတူပဲပေါ့ရှင်အခုသူ့လေသူ့တမဲရဲ့တိုက်မှာလဲလိုက်နေရအောင်မယ်သူ့ခမီးခမက်တွေပိုင်တဲ့အထဲချုပ်စိတ်ကမှလဲမန်နေဂျာလုပ်ပေးရအောင်ပါတယ်ရှင်တထည့်ရဲ့တိုက်မှာလဲနေရအောင်မယ်တထည့်ရဲ့စက်ရုံနဲ့အုပ်ချုပ်ပေးရမယ်ဆိုတော့တထည့်ဖြစ်တာနဲ့အတူတူပဲပေါ့ဟုတ်တယ်အဖေသမီးရွက်ွက်တယ်မှာကြီးပွားချမ်းသာကြတယ်သမီးရောဝမ်းသာမှာပေါ့သမီးရောကမကြီးပွားရင်လည်းသူတို့ကြီးပွားတယ်သမီးတို့မရှိတဲ့ခါကျရင်အကူကြီးလေးပဲတောင်းလို့ရမှာမဟုတ်လားဟေးသမီးတို့ကအကူကြီးတောင်းမယ်ဆိုတော့ငွေကြေးအကူကြီးမတောင်းပါဘူးဥမောင်ကြီးအလုံယုံဥစည်းရမှာဆိုတော့သမီးတို့လူမင်းကလေးလူတမိုင်းအများကြီးလိုမှာပဲသမီးတို့နှစ်ယောက်စလုံးကလည်း၁၀တောင်တဖုံဖုံကြနေတာဆိုတော့ဥမောင်ကြီးရဲ့ဆက်ယုံမှာသမီးတို့နှစ်နေရာလောက်ပြောပေးပါလားအဖေအဖေတစ်တလုံးမကူညီလာတော့ဒီတခါအဖေပြောပေးရမယ်ကဲပါရှင်းရုပ်ကမလာရတဲ့ကြားတယ်မျက်နှာကြီးရှုပ်မဲ့နေတော့ဟိုရုပ်ဆိုးတာပေါ့ရှင်ရှင်နဲ့ဥမောင်ကြီးနဲ့လည်းခင်ကြတာပဲသမီးသေးတွေအလုပ်ရဖို့ပြောပေးလိုက်ပါရှင်ရှင်မလဲအချိန်ရှိသေးအိန္ဒယာကိုမိပြီးစလိုက်တယ်မိရှို့နေတော့တာပဲအိန္ဒယာကိုမိလုံးလုံးနဲ့အိမ်လိုက်ရိုင်းနေပြီစလိုက်တယ်မိရှို့လုံးနဲ့အိမ်မှာချက်ခိုးတွေတက်နေရှင်ဆက်ပြီးတွေးကျင်တဲ့ဘာဆိုရင်လမ်းထိပ်ကညောင်းမင်းမှာသွားပြီးကြောမိပြီးတွေးနေပြီးတော့အိမ်မမကဆက်တွေးနေနေတော့ဟဲ့ငါတွေးနေတာကိုမပြောနဲ့တော့တော်တော့ဒီနေ့ငါတွေးနေတာအရန်အတိတ်ပဲရှိတယ်ခုရပိုင်တွင်ရက်ပေါ်ထဲမှာဘာသတင်းထွက်လဲအဲ့ထွက်နေတဲ့သတင်းပေါ်မှာမူတည်ပြီးတော့ငါတွေးနေတာဘာလို့ရင်ကောင်းမလဲလို့ဟဲ့ဘာတည်းထွက်လို့လဲဦးမောင်ကြီးတယောက်တထေးတိုင်မှာသွားနေရတော့မယ်တဲ့။နောက်ပြီးတော့စက်ယုံကြီးကိုလည်းဦးစီးရမယ်။ဟုတ်လား။ဒါမှမဟုတ်။အော်မနေ့စီလာ။ဘာလို့ကလဲ။ပစ္စည်းထားကြလို့တိုးရပြန်။ဘာတက်တော့မော။ဘာမလျှော့တော့ဘူးလား။ထုံးစံတိုင်းနေလေ။ရောက်ယူမှမလို့လေ။သုံးတော့မှာ။အဲ့ဒါခဏနေအောင်နော်။အခုတော့တပေါင်းမယူအောင်ညနေခင်းမှာတပေါင်းလာပြီနော်ကဲခုနကစကားလေးဆက်ပြောပါအောင်ရှင်
คุณก็งาเจอนี่แหละตื้อนี่แหละสู่ว่าอะกุเฉินเนี่ยซะไปแล้วอกางแท้พ่อมั้ยคุณก็ลาหาได้ปิสิโหอุหมองนี่สิมาต้งจันเนี่ยตั้วถาปูได้น่ะจักกูมินซ่าอ่ะดิโหว่าเอ้อห่าโหตื้อนี่ล่ะอ๋อยุติบาพี่ရှင်ทีละคราวยุติบาพี่ရှင်เออไอ้นี่တော့เมื้อสิมาชื่อแต่ปิสิริโหอุหมองนี่สิตั้วพี่รอเล็บเปียงเล็บเล็บลงไล่อะเย็นไม่ใส่อ่ะเว้ยนะงารู้อ่ะ2จัก2จักสิซ่าหาโหว่าก้าวมาพี่ရှင်ก้าวมาพี่ก้าวมาလူဒီမပါလို့ဘာလို့ဒါရက်ကွက်တွေကိုလာလဲတဲ့ကံမီးလုံးနေမှန်နေပြောင်းရင်ရက်ကွက်တွေကကြမင်းတို့အေးစင်းနေကြဟုတ်ကဲ့အေးစင်းနေပါဦးကျွန်တော်ရင်တို့မတူမချူလည်းမလုပ်တော့ပါဘူးဟုတ်ပါရဲ့ကွာကျွန်တော်အခုကိုရောမှာလုံးလုံးငါတညောင်းတော့မရဘူးပြင်မောက်ကမှလာနိုင်ပြီးရုံးပြန်အေးမင်းတို့အေးစင်းနေအေးစင်းမနေမင်းတို့နာလားအေးစင်းပဲကွမောင်ကြီးကမစနေငါဆရာဝင်ခုလိုငေါ့တိုင်းနေမှာအကြိုက်တယ်ကောင်းတော့ချက်တာပေါ့ကွာရှိတော့လဲကြည့်မယ်ကွာမရှိတော့လဲတင်းမယ်ဒီလေးလည်းငါလည်းငါရှင်နေခုံးနေဖားတော့လာပြီးသူကြောက်လာမေးလာများလောက်ပါနေဦးကွာငါစဉ်းစားနေခုမောင်ရဲ့တထင်းဖြစ်သေးဘူးသူတမီးရင်ရောင်းမှတတိယကမှဖြစ်မှာအညာတို့ဝင်ခွေးမကောင်းပြောင်းယူအရှင်မရှိတော့ဝင်ခိုးရဆူမှာမင်းကအရှင်ရဲ့စီးပွားရေးအခြေအနေကိုစစ်တမ်းကောက်နေဒီမှာရောက်အသေးပြင်းမှတ်တာအခိုးလှုပ်စားရဆိုရင်ခုမဲ့နေရဘူးချက်လက်တာနဲ့ဝင်ရရမြည်ဆိုပြင်းပြအဲ့တခုဖို့ပြလို့မင်းခိုးမဲ့ပစ္စည်းတံခိုးမရှိဘူးရှိတယ်မကောင်းကောင်းဆိုကြည့်အောင်မဟုတ်ကွာမင်းရလားအားလုံးပြီးတော့မှကွာရအချင်းတူတူတွေးမှာတနင်္ဂနွေရတော့လောက်ယူလာမင်းစကားကြည့်ရကွာလစ်မလားရောက်ခိုင်းရောက်မင်းကောင်းတယ်ကွာဟုတ်တယ်ရလိုက်ကွာဟာမဖောက်ယူခိုးမလို့တိုင်မင်းလို့ရှိတယ်ဟာအဖြစ်ဆိုတာမဆူးလုံးရတားစီမှဖြစ်တာကွာဒါခါသွားเจ้าพ่อเออเอาอยู่ครับเนี่ยเนี่ยเอาบาซิกิซะกองชีอ่ะตะทีจะก็มาอกูผิดอยู่สรแล้วโคจังหวะเต็มเนี่ยปะปายะนะแล่ล่ะบ่เนเนป้าก็ไม่เอาแล้ววะเว้ยนี่สิมาเตียนี่นอกมา2รอบอยู่พี่ๆเนนุไม่ย้ายสิต้องน่ะงาไม่ไปไหนผ่องแล้วเลยไม่ย้ายสิတော့ไม่เอาจะตีไปอย่าฮะว้าจะตั้งเหมือนท่องงาจะละผิดเออเช็คสิตาพี่บ่เล็ดตีไว้ยามเสียแล้วเป็นหยังล่ะตั้วพี่อึดอ่ะโหเสียเค้าเนี่ยตะดียอกกูมาโอ้โหดูโหเลยดูโหขึ้นนี่แล้วตรุก็เลยยอกอยู่อ่ะเนี่ยลาเลยขึ้นมาบ่เนี่ยเดี๋ยวตะดียอกกูมาพูดเลยสิล่ะเค้าเนี่ยตะดียอกกูมาอ่ะติดตะดีขึ้นมาเองเจ้าหมอเลยไอ้โหตะทีไม่ได้หวยยောက်มาพี่โตขะเนี่ยตะทียောက်มาไอ้อโกโตขะเนี่ยแหละตะทีนี่พี่โตจ๋าแล้วตะทีนี่พี่โอเคฮะนี่ไหนเนี่ยย่าดอกตอกจินมาเลยอ่ะพี่ซ่าเย็นๆย่อเย็นๆย่อดอกตอกเหรอเนี่ยฮะตะทีตะทีท่านนี้ว่ามีตัวงานได้ต่อเว้ยกว่าหมายความว่าเอ๊ะรู้มาแต่ปอนี่อ่ะเคยเจอที่มาบังหน้าแต่ว่าแต่แท้ก็เปลี่ยนไปเลยดิอะคุณน่ะเนรู้บ้างอยู่เจ้าท้อเลยเนี่ยกูว่าตะทีย่อมมาอกูผิดดิอะเปลี่ยนถั่วมั้ยสมมุติบ้องตัวเนี่ยจ่าเลยกว่าตะไหลจ่าอ๋อว่าถ้าแม่ท่านใหญ่ที่ก็บ้องกูขึ้นมาในตะกากูโดนตักแกอ๋อปอนี่อ่ะไม่ได้รู้จ้าฮะตะทีย่อมมาอกูဒီကတော့ကြားလာပြီဒါမင်းတို့ငါ့ကိုခေါ်လိုက်တယ်တထင်းရောက်ခုမှအကူလို့ခေါ်လိုက်တာလေဟာလေကိုင်းရမတက်ဘူးလားကျွန်တော်တို့စိတ်ဆိုးလို့လားဟုတ်ဆိုးဘူးကွာဆိုးအောင်ပါဟေးငါညီမောင်ကြီးတထင်းအိမ်ရောက်တဲ့နေ့တထင်းရောက်ခုမှအစ်စ်ဖြစ်တဲ့နေ့လေအဲ့တော့ငါညီကိုငါခုံပြရနေနေမင်းတို့ဒီနေ့ကြဲတလောက်တော့ဒီဆိုင်မှာဘေးဖွင့်ပြီးတော့ဆင်းရဲနေကိုမင်းတို့တိုက်ခွဲကောင်လေကြဲတလောက်တော့ဟဲ့ရဲ့ရဲ့နော်။ငါညီမောင်ကြီးကတတိယရောက်ခမဖြစ်သွားပြီဆိုတာမင်းအဲ့တရင်ကြားလား။ကြားပါဘော။ကြားရင်ဒီနေ့ဒီမှာတောက်နေတဲ့စ
တဲ့ကိုအားလုံးရေးဆိုင်ဆောင်ကျင်ပြီးညွှတ်မင်းလက်ခံလက်ခံတော့ကိုမောင်ကြီးကတထေးရောက်မှမကိုမောင်ကြီးကတထေးရောက်မှမအခုဆိုတော့တထေးမျိုးနေပြီစုတ်လက်ခံပါလေဟုတ်ပြီဟုတ်ပြီအဲအဲ့တော့ငါစီးရင်ဖွင့်ပြီးတော့တောက်နော်အာတော်ဘာအားရပါရတော့ချင်တယ်ကွာငါအလုပ်တော့ငါပြန်မလို့ချင်းအဲ့တော့စာပုံနှိမ့်တဲ့ကိုအောင်ကြီးဒီနေ့လုပ်လာတော့ဘူးလူသွားပြောပြောပေးတဲ့ကောင်ငါရပြီမဲ့အားကြောင့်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 အားမင်းတို့အကုန်လုံးသွားပြောငါတို့လည်းကြံခဲ့ပါဘောပြေးစရာကြီးများတယ်မင်းတို့ကဟုတ်တာပဲမင်းတို့အရက်တော့ဇိမ်ပြက်ပါဘောဟုတ်ကျွန်တော်သွားပြောပြမယ်နော်ငါကပေးရမယ်နော်ငါရပြီပါအေးငါရလည်းမင်းစင်းနေဟုတ်လားရတယ်ဒီမသွားခင်ငါ့ကိုတလုံးလည်းလုံးမြန်မြန်တော့ပြောမလာတော့ဘူးလို့နော်ဟုတ်တယ်ကဲကဲဒါလေးကိုပြန်တော့ဟာဟိုနေ့အားလုံးခဏနားတော့ဒီနေ့ရနေစပြီးဒီဆက်ရုံမှာကုန်းမောင်ကြီးကိုအုပ်ချုပ်မန်နေဂျာဖြစ်ခိုင်းအစားကကိုဝင်းကြီးရဲ့ဆောင်ရွက်မှုမန်တရအားလုံးဒီနေ့ရနေစပြီးကူမောင်ကြီးကဘူးဆောင်ဆောင်ရမှာဖြစ်ပါတယ်။အဲတော့ခေါင်းအားလုံးကူမောင်ကြီးရဲ့ဘုံချုပ်တော်မှာအလုပ်ကိုကျိုးကျိုးဆားဆားဆွေးကြမ်းရဲ့ကျန်လို့ဒီလိုဒီမော်ဒယ်မင်းဆောင်ဆောင်အာဘစားတော့ဒီလိုဒီဖောင်သွားရောမယ်ကူမောင်ကြီးနဲ့ဒါတော့ကိုကူညီပေးပါလားစိတ်ချပါဗျာကျွန်တော်လုပ်ငန်းလို့ကျွန်တော်တဘောထားပြီးတော့ကျွန်တော်ဆောင်ရွက်ပါမယ်ဒါနဲ့သမီးကိစ္စအတွက်ပဲစိတ်ချပါကျေးဇူးတင်ပါတယ်ဗျာကျေးဇူးတင်ပါတယ်ကျွန်တော်နောက်နေရာထင်တာမန်နေဂျာရောသူကထုတ်ပြလိုက်ပြီအဲ့တော့ကိုဝင်းနေပါဖြစ်ပါပြီကိုဝင်းဘာဖြစ်လာလဲဟုတ်တော့တော့ရှုပ်လိုက်။အဆက်ပြေတယ်။ဟုတ်ကိုမင်းကြီးထားရုံနဲ့ကျွန်တော်။ထက်လို့မင်းသိသွားလိမ့်မယ်။သွားတော့။ကိုမောင်ကြီးကျမတို့ရောက်ခွက်ထဲကိုလည်းမကြောက်ကြလာလဲပါဦး။တတိယခေါမှဖြစ်တယ်ဆိုပြီးတော့ကျမတို့ရဲ့ဆင်းရဲသားရောက်ခွက်ကိုမင်းမထားပါနဲ့ဦးနော်။ဟုတ်တယ်ဗျာကိုမောင်ကြီးကကျွန်တော်တို့လည်းမင်းမသွားနဲ့ဦးနော်။ခင်ဗျားကဦးတော်ကြီးဆိုရင်လေသူညတစ်ထည့်ရောက်ကောင်းမအစ်စ်ဖြစ်ပြီးအထည့်အိမ်ပေါ်ရောက်သွားတယ်ဆိုပြီးတကြွနေလိုက်တာဗျာအရက်လေးတွေဖိတော့လေလုံရောဥမောင်ကြီးခုနကကျမပြောထားတဲ့ပစ္စည်းလေးလက်ခံထားပေးပါအများကြီးမဟုတ်ပါဘူး5000နဲ့ပါကျွန်တော်ခုန်ပြီးရှင်းပါလားဗျာဒါနဲ့ကျွန်တော်အဲ့ဒီလုပ်ပြီးနားမလည်ဘူးပါနော်ဆဲဥမန်နေဂျာဖြစ်နေကျွန်တော်သမီးလေးကိုတို့ရရင်ကိုညိုးတော့ကဲဗျာကဲဗျာဟိုခင်ဗျာသမီးနာမည်ရဲ့ပညာရည်ချင်းဖတ်ပုံနေရင်အဲ့ဆောင်ချင်းချင်းလိုက်တော့နေပြီဟုတ်ကျွန်တော်ရဲ့အကျိုးစီးရင်လည်းနည်းနည်းရှိမေးကြပါဦးဟုတ်ပါပြီရစီဝါမိုင်းဟုတ်တယ်ဗျထင်းရောက်တော့ငါညီဆိုပြီးဥမောင်ကြီးကိုအကုန်လုံးကြီးတိုက်တာတဲ့အဲ့ဒီနေ့ကဝိုင်းတော့ကြတယ်ဗျအောက်မှာလေဥမောင်ကြီးလက်မထိုးရတဲ့
你都话你冇买到，叫吴茂义上，啊？吴茂义，啊吴茂义啊，这里要干嘛？我做过，这里要干嘛也过，这里要干嘛钱拢还，使用利用嘛，就使用的，不是冇了着？古早这里要干嘛？这里用多啊，古要多啊，古嘛这里也这些。哎，俺都不知道，也不拉倒了。好，屋里啊，这天要干嘛也不骗你，都是嘛倒霉的，再嘛被父母倒了。我嘛都一秒我老得笑，这哪会被人？你又被人？被人。啊，你也被人偷走啊？不就为倒龙来玩地主？倒呢？都得了啦，我没想到，听说打把，你都把戏玩的，为嘛说的呢？我的，不老，这里要我，没别人的老婆嘛，没。啊，要的，要的。哎，好中了，给我，嗯，啊，你若一敲倒酒，这么多倒啊敲，哪一倒不？他没走了，那让人，你了，完了，找一找一个，拿了，拿了就完了，拿了。OK， 有，你阿姨，我那边比较晚，对不对？我闺蜜，起码也忙完的，起码也忙完的，那这些要干嘛也够，哎，牛的，是吧？听见没？哎，是吧？哎呀，危险，危险，你说吧，咋没？哦，水太，哎，快走走，哎。好你了，这地要干嘛？不，好，那你慢慢谈。那我慢谈。我搞了，对呀。你搞的那个，我来做。我搞的呀。把这点来吧，把钱买不对付，忙的一些多，要回家也缺的。哎，俺俩让我养钱，总来家吧的，该回俺家来个，回俺家的。对不对？对不对？我不要总来，总来。不来，走那边，走你的话，走你的。中了，中了！中了，你光，他进来我心里面不中了呀嘛嘞，中了呀！哎，大兵，大兵，兵马走的，哎，空的要走路呀！哎哎哎！啊，俺那来个呀？啊，这农民老师问，俺都不知道哪里去，不知道。俺那来个，把水搞的，下来个。哎，刘爷，茶杯。
要那天我太长了，先上队，先带你去玩。咱还顾了点东西。你个傻逼，哎妈，五毛钱的你多吧？不，五毛钱的大爷们不得得给啥嘛了呀？家务有贴心对你们好吧？我打了。你过去，我听不起的，我听要干嘛？新年的你过去，圣诞过年咋也是的？新年刚刚也是的，来过来过。现在就在北红那边啊。庙东村的那庙路，这个我让你嘛啊！别那叫东村庙嘛嘞，哎，你也走路也到了，不老估计的，走路在外面东，我不敢东呀，我不敢那个，哎，你老嘛介绍些东西，东西呢也东西多呀，现在的东西庙不老多。我看你老别，是东林的生人哩，东南的龙家去啊，那靠你呀，老乡。哎，那靠你呀，是吧？那天里摩托车，天气热，还是不热啊？就个公婆婆，那天要看嘛，是不是公婆婆罗金呐，命大了，罗金呐，命大了。提高没提高？哎，就个罗金呐，这天要看嘛是公婆婆包庙背的，提高没提高不挂毛巾。嗯，给给给，谁还没进来了？看哪看？第一个啥子东？这是路尼亚的啊的，路尼亚多看啥的？你没这样一点啊？哎呦，这两个女朋友，哎，他们对面那帮哪的啊？人家的路是光亚路线，人家。明天下午去，是他提在原因的。工作是麻烦嘛，不明白道路偏不走过呀。你是我老豆的啊，刚才才是那么红包屋。哎呦，看你有啥表？是那第二部这个是那第三部没？第二第我要不穿，穿了不穿下去。你那上两路肉？看哪能？我嘛，苦五毛一呀，多。哎呀妈，哎呀，五毛一表。啊，没我那边，这个咋就弄成？五毛钱一个，也挺难啊呀。身体还有三万。什么样的人不真的包了啊，什么样的就不真的。嘿嘿咋了咋说了什么样的人有这样的不表演还有不真的包着。他超超。他要表演吗啊公你啊怎么不要给他两个人那么容易啊再看看你要背着钱就去搞了真的你有点要用。五毛一股奥义，这要干嘛呀？股来旁边，奥义，股奥义，有啥了？这要干嘛？这家就有了
ไอ้หมอนี่ดีตาปิ๊บๆว่ะคุณนี่มาไล่กันแล้วไล่ดีตาปิ๊บๆว่ะไอ้หมอนี่ก็มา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 ไล่ดีตาปิ๊บๆว่
ni mak kita. Nah, ia nanti dia. Alah, ayah, ayah. เอาเลยฮะอ่าเยอะมากดูนี่นะคุยอันใดต่อถ้าช่วยไม่รู้ถ้าจะเอาแต่มาสอนอย่างนี้กินเดี๋ยวเราไม่ต้องรู้อะไรแปลกเลยมาชิวสิ่งที่เราทำได้แค่ไหนบ่รู้ไม่รู้ไม่รู้ นั่นอย่างเปล่าฮะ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 
哎呀，你也可以，你看这来的，生意完了。哎呀，俩表啊，毛驴俩，毛驴一路白话，生意完了。哎，都来一套嘛。人家都生意完了，咱这老李吧，给我们送完了。哎，俩没有来表了。哈哈哈哈哈。那不，那不，那，那不完了，你听我。那错了。 这个，好，他那个，这个，你说你弄点月大了，知道这开工吧？嗯，这哪里？蚂蚁，你，是谁开的？我，东边。 真的是，没哪里，你到别的地方去了，哦，没啊，你，你去哪里啊？都，哈哈，这些哟，我话别别说嘛呗，我话倒没倒你了，我话别弄你了，我话说有没有不一样的，我放出门去，我这个在哪了？ 哇，最近的爱的那个，俺这个在哪路？在保险路路线路不走。哦，怎么住的？在那哥哥老乡路那边的，可以了，你们出来。没有位，好了吗？俺住在路边，路边呢，村里的家呢，他就住在那路边。那哥哥他呢，他腿脚可嘛，狗腿靠嘛，牛卵子钱。 过那我先报了嘛，那个，我今天我先过来就碰见那啥了。你这些要干嘛？干嘛？啊，不是说这些要干嘛？啊，是提供的啥？啥都没有啥的。啊，那行，忙吧，我弄点。哪个？啥人？这些都不弄。这些要干嘛？ 我问你马路进来，马路进来，这不是天要干嘛？就你啊，哎，俺进来比啥？出去来，哎，哎，这不要没？你哪个要？俺那不是你，那天没有说，过年了，就臭不要。啊，臭没嘛？我问你马路进来。马路进来说，因为我说刮茶包，你带我装没？别买那路的，没路的，我路穿没多少票没？就这样个，这样我都没得，干了我给收你啊，这阿米啊，这些是啥样的酒精的？我那个。啊，这啥的？哎，因为我那个茶包你得放。 没有忙吗？吹风来。呀，这比我们都高兴。
他把这个来过，那我这天要干嘛？过去多少米？就那天去多少米？等于嘛，六十斤了，不六十斤，哎，六十斤将近了，不要了。啊，搞嘛的呀？怎么样？这天气多少？就那路来稳的。OK。就那毛呢？就新南的去。啥个了？哎，毛啊！没俺来就新南，就俺不老肥了。他老肥呀，俺的。嗯。 咱俩领导嘛也是，比如，啊，比如，超到五年俺是领导俺也没涨了，俺是哪比较强了？红梅，帮你帮俺去，别没有说，等到好在嘛，等我那样俺在呢，谁在他里边？他要领导嘛也比如说。哎呀，这在俺上了我。小，小。 领导，领导，哎，俺也不有，两百多人，这谁要干嘛？过路车站，路他妈不着呢。哈哈哈！哈哈！咋回事啊？哈哈哈！俺这新手机呢？俺这新手机呢？俺这新手机。不忙，咱只能哎嘛。后来俺看俺手机呢，做的，咱也可以看。 他干了我几天？啊，好长，对吧？啊，搞完了嘛。那底下我做梦没有，这差的嘛。哪里？没有。咋不按揭一个？不忘记。这天要干嘛耶？不忘记。今年啊，这天要干嘛？不如使用啊，好久没人家。 王丽，咋了？去哪了？先。俺老家表妹。干嘛的嘛？我。哈哈哈哈哈！对俺表妹，俺业务上里头看表妹，俺一刚才到起来。下没？俺这不俺这听着啊，不听不好，这不二八说起那话。说起。啊？下。明天啊，俺给你做个手表啊。王丽。 俺个一不会有个名了，啊要哎，吴王金，哎，俺在前头进来着，哎，家里的这些给我拿上，呀，俺你说说手里的这些我都不来，阿叔，周瑞，都买的进来嘿，没有，都买的进来，周瑞，咱有点老啊，哎，咱不来，咱俩就为了我做主，周瑞，吴王金，我是没来过。 能看见吗？
呗，阿弟呀，所以你看你穿的那么差呢，他嫌我这样呗。如今我不走，人家见你就骚，家里人，我一家子问你吧，还有不管了？我是你家的。哎，他娘都说的，问你这事情啊，他你的家没心，这又不按家规的。我这外这外肯定在卖龙眼，我叫不龙眼是国家的肉品。他娘都说的，龙眼的嘛问题啊，都在这打。他卖龙眼不就弄多钱？他白天嘛把龙眼都弄。生意的家呢，第一家老公多的，二是龙眼多点嘛的，龙眼多点，肯定有在多点嘛。交关了，交过邮局，再查出来，按人家的还老多的，生意的家老多。我望眼老的石头，谁敢眼石头？你做一把嘛？就是。啊，我们也交流很多，我没弄到路上，如果一些他妈用啊，就是来人样的，以前是用个钱交，那你们会对的，对啊，多难有。哈，多话别挂，多话别，没爱你也压力啊，压这么得公益的话，得公益。这个也是不必要的，你要跟俺家那路子么，么的跟俺家跟俺家聊。这种叫人我跑跑哪个马路？啊，哎对了，你妹妹家这样吃的，都快乐过吗？嗯，我们阿五，不啦，这是娘子娃毛。哈，这前面在这路老街嘛，是吧啦？跑哪个？哪只跑啦？就我这天要干嘛？就娘子回来的嘛，我嘛。俺家这哪里哟？俺家这这天要干嘛？过呗。这样来送牛了，别这样吧。谁弄弄小米的不做？你弄点牛奶还有姜片。先做，还有牛肉鸡腰子的。看老婆的吧，你看来吧，看看看哪去。喏，我这怎么弄的？看看呢？什么玩意儿？啊，不问你了，这也表五表六。老刘，昨天我们三楼这这就没有了。老刘嘛，你看马拉飞在等着我们弄呀，没修的。马拉飞在我们家那边，三幺幺的那边，太晚了，等起就完了。三楼工没得哭啊！啊，马拉飞啊，三楼差五了，是五人之间没走的，对我们抓硬的，这不要紧的。马拉飞啊，这也，如果眼里有事的，真正的眼睛了，这一再有有再找下来的。我跟你讲话的，我你话你妹妹啦，啥？啥你妹？啊？你话啥你妹？阿大，妈咪，我大爷，你我大爷。我你这看你娘，老家又没得妈屋的，看着这么丢的。我妈我妈我的。OK OK OK OK， 哪位哪位？这么样叫嘛？哎，马上给我烟雾阿拉米。没，看着我少看眼不要，怕我们那阿奶就罢了。咋嘞？比如他妈讲对呀，少看眼嘛。没好啊，我妈来，我妈那嘴巴老多嘞，说我这有表表皮的。来俺那干嘛？啊，别多嘛不，妈那嘴巴不大。嗯，好了，你好吧？我要他妈一记头找你的门来了。好家嘞，马拉比乌六点就披露明嘞，明天把拿红包交我，嗯，好了，大路的时间能交啊？嗯，天气热，你要天天顾别人，啊，我交的哪？没有，六米宽。对呀，我的六，还有六，好嘞。
定多少地方走的？没有了，江丽兰。哎，你看，也一路有你下来，你看你最近使用了药，没办药的，哎，江丽兰，你别弄那事，没太有道理。啊，没用啊，没办法，啊，哎呀，他妈是的。哎呀，你奶奶到一个的熬夜呀，啊，你看，你看，哎呀，困难没撇得空，啊，没用嘛。ไอ้ตะเทยยอกมาซะดิเสี่ยวเนี่ยสุดแค่ตันเนาะลงไม่มาเลยนะแล้วจะยอมจ้ะอย่างนั้นก็แช่เลยถ้าไม่โหยะตะมาอย่างนั้นเนี่ยอยู่ใส่วงวนซะโอเคเค้าเนี่ยจะไปกองตอกกันพุ่งเนี่ยแช่อ้ายอ่ะบ่สู้ได้ค่ะอ้าวตุ๊กเนี่ยพัดไล่จีซาอยู่สู้ได้ทีนี้ก็ไม่รู้ไอ้หลุมนี้โหยีจีน่ะกั่นนี่ก็ลงไป
ဆွဆီဗလာအဲ့ဒီတထေးတိုင်ဝိုင်းနေကိုမရမကဝင်ခုံင်းနေနေဆိုတော့ဒီကန်းနေရောဖောက်အောင်ဘူးဘာအဝင်မခံနေလို့ဖြစ်မလာနဲ့နော်ခုနပြောတော့ဒိမ့်မနိုင်နဲ့တွေ့တယ်မဟုတ်တဲ့ယောက်တော့မရှိဘူးThank you.
妈，你呀，这天要干嘛？你这不家伙，那谁会？不要把你叫到天庭，我们进来，我叫大伟没来接，我等你进山了吗？爸爸，你怎么还叫不了你？你怎么来呢？俺舅妈怎么来呢？没人怎么照顾你？你老婆啊，你妈在那嘛？没老在那叫了。算了，不老板的，不老的，他办了，不也当了？叫他单位买卖不老板的，我不用那商标。让俺姑爷把屋没修了，没修了，那干嘛乱了？俺账没没多，账没没多嘞。你他妈的，老子还没有消费呢。算了，不过屋里来人太多了，俺们老板来了，不来了。别让老娘去解释了，啊，我没事，我不容易看到你这样。信来了，信来了。过了年了，过，家人我马上我先交家了。你还急？再往前面的嘛，你就会想的。哎，李姨呢？马大平呢？他也急的哇。马拉皮故意叫他妈一说的像你，但你不行的，我姐姐以前去找了凤文娘，她非要来，她非要来拿美容，受够了。半夜怎么等人？半夜被谁关进来？我来被盯的，马拉弟弟马拉皮去帮你。你要帮你干什么？这真有。这个年龄在马拉不如没养呢，没养狼，怕狼没人。这些啊，我们剩下的卡玛都不让跑路。你给啥钱啊？白养没人，白养一下的嘛。我们有那爱的，都是舍不得买，还用靠他来钱吧？哎妈，贝贝呢？你过年是干啥去了？你进来点。谁我的这要个嘛你不能逼死他的嘴。那怎么管得来啊你后面两个废物呢。Hello， 我问你，那五号机晓得吗？那边内地给他收据，那你的天要干嘛？五号机晚上就是电话，内地呢？那你呢？楼房没占住，那你这里要干嘛？都往那边上超市，这每年这么稀的，然后南岸家别拿了没？都可没可没的稀的。那就那么三个月啊？不容易，不容易吧，不要的。哎，姑娘，你不是生那两个伢子的？哎，那这是要干嘛？我不管。反正我们就这样。那你的车要不嘛，这苦苦皮没有啊，咋办？那没开一年没闹皮了，俺超市啊有家，那一年闹皮我们摘的，摘出来的超干。那没完，有一百年子没超来了，第二出来了，俺们新年都超来了，为了礼啊，新年表咱没完礼要要回话，哎，俺忘了表咱们去，毕竟去呗，那没拿拿皮都摘。哎呀，俺表姐呢？最近俺去看病，俺有帮忙不是？哎，咋？俺表姐呢？比娃有没有保险啥的？好困难，俺表来干嘛嘞？没事，老婆。俺表吧？我忙皮吧的那些。啊，你都奶奶，嘿，奶奶的。
อู้ล่ะอันนี้มาดีกว่าโอ้โหเลยตอนนี้เนี่ยอุ้งอ่ะใส่อยู่ใส่อยู่ว่าเกษรอ่ะตอนนี้ก็คงไม่ใช่เลยพี่ทําไม่ได้รู้ป่าวมันตอนนี้ยังใส่ปูเลยพี่ตอนนี้ก็อู้ไว้ชื่อป่ะทําไมโอเคพอเพิ่มมาทาป่ะเนี่ยถ้าเปล่าเราก็ว่าตอนนี้ยังใส่อยู่ปูเลยพี่ว่ายังอ้าง กูก็บอกเลยยังแต่เนี่ยวันนี้รู้ป่ะอ่ะตะคู่กูก็ผิดนี่อ่ะเตชาเลยไอ้ห่าลาลาไปแล้วชิงไปบ่าวงเนี่ยต้องเข้ามาแล้วกูก็ไม่รู้ขึ้นมาทาป่ะเนี่ยเนาะต้องไม่รู้ทําไมเอ๊ะมาเอ๊ะมา ไปบูเรกิสาพิชิตไปบูเรเชี่ยวเปียวว่าจะไม่ปี้สงกว่าอ๋อเนลีไปบูเรกิสาอุ้มเนี่ยพิชิตไปบูเรยิงสุโล ไม่ใช่เลี้ยงเว้นตัวมองยิ่งเสียเหมือนกันใช่ไหมตะเทียบเข้ามาอากูลาเลยลูกฮัลโหลตะเทียบเข้ามาเนี่ยตะเทียบเข้ามากระเบียวรู้ใจไหม ไปจะนี่แล้วก็จะไม่ไกลเลยโอเคมีดีนี่อ่ะซะพี่แล้วว่ามีจ้ามาอีบ้านน่ะจ้องอย่างนี้อีบีผมจะเสร็จแล้วไม่ต้องเลยมีอันนี้สิเลยมาเปลี่ยนไม่ได้สิเพราะว่าเตชะน้องเนาะเสร็จจ้าแล้วกูมีอะเปลี่ยนไม่ได้เนาะเสร็จจ้าจ้ามาอยู่จ้องอย่างนี้อะไรไม่ผ่านเองมาไม่นี่เองไม่มาไม่นี่พี่ผมไม่ถั่วนี่ดุขะเลยแต่ละคนลงมาไม่ไกลเลยไปบ่าวกูเนรีเนี่ยมีเนี่ยไม่ตันกูอ่ะไอ้นี่กองมาวินเนี่ยบาลูโลเนาะ เดี๋ยวมีลุกไปแล้วว่ามีกองนู้นมาแท่นี่ว่ามีอะไรว่าตะทิยอกมาตะทิยอกมาหลุนนี่เนรี่ยอมจะมาพิษสิเนี่ยไปว่าลีไส้ตัวใหญ่กูก็มีกระแมดดีเปลี่ยนลายสุดตัวจุญาอีกนิดนึงต้องต่อกัน
ောင်ကြီးကိုယ်တိုင်ကဟာလာဖွင့်နေပါဘုံကောင်လေးပဲရောက်နေရပါလေဗျာရပါလေစိတ်ုံတော့ကစိတ်ုံပထမတော့သွားမလို့ပဲဗျာဟိုဒါပေမဲ့ဟိုစိန်ဆောင်ရင်းနဲ့နေရလည်းသိမ့်မကောင်းလို့တပတ်ဆယ်လောက်နားမလားလို့ပါကိုကျမ်းပါကြီးလည်းကိုကယူဆိုင်ဝင်လေသမီးတို့ဖုံးဆက်တယ်သိလုံးလုံးတယ်လို့ကျမ်းပါကြီးလည်းကယူဆိုင်ပါဦးကဲလာအေးစိတ်ပေါ်ဖုန်းလုံးဝဆက်လို့မရဖုန်းလုံးဝမကင်ကိုဝင်းနေရမရှိဘူးစိတ်ဒီမှာမရှိရသေးကြနော်ပြေးကြတယ်ကိုမောင်ရဟုတ်လို့ရအဲ့အဆူဆူတောင်းလို့အားမဖြစ်ဘူးအဲ့စီစီဝင်းနေရဘာမှမပါတော့ဘူးဖုန်းလုံးဝညာဝင်းနေမရဘူးတက်ကုန်လေးပဲဟာပြဿနာပဲတွားလိုက်လာလိုက်နဲ့ကားကားတွေကကုတ်အောင်မဲ့စိတ်ဝင်မရှိရသေးကြနော်ဟင်အဲ့ဒါပြီးစောင့်လိုက်ပါမယ်ပါတော့ကိုယ်ကဘာလို့ဘလို့မဆက်တယ်လို့မရတော့ဖုန်းလုံးဝမကင်စကိုင်းလို့ပြီးပြုတ်ကြတော့ဖြစ်ဘူးနော်ဟာနင်ကလည်းအသေးအနက်လေးကောင်းဖြစ်ပြန်နင်ဆက်တော်လို့ရအောင်ဒီခေါ်လိုက်ဦးမော်ရောက်လာနေစွကြီးကိုပြတာကျွန်တော်တို့တင်းကြတော့ပါကျွန်တော်သမားတွေဒီနေ့ဒီနေ့လောကမှတ်တာဆင်းပါ။အားရှုပ်ပါကျွန်တော်ဒီနေ့ဇဝါကရေမြောက်ပါညာရသူဘူးပြောင်းပါဆေကျော်ဘယ်တထင်းကျွန်တော်ဘာပြောမလဲဒီမှာမလို့သမားကြီးဒီလိုရှင်းမယ်ဆင်းရဲစောင့်ကြောက်ပါပါတော့လေတတိယညာလူကြာကြီးပြာခုချက်ချင်းလာရှင်းပါတော့ဆက်လာโอเคဆိုင်ဘူမီရေမဲလို့ကြာရေဘူမီဆဲရောဒီမှာပဲနေပြခုချက်မှာခုဆက်ပြီးရှင်းတယ်โอเคကဲဆိုင်ဆိုင်ဆိုင်ဟေးတပိစမနော်ရှင်းမှာဖြစ်မှာကိစ္စ။ဘုံမောင်ကြီးပါမလားဘယ်လို
ตมี้ผู้จุ๊ดตึกตมี้ปีนามาจุ๊ดต่อมั้ยลูกเก๊ๆหาแค่เสียมาแล้วจ้ะปีเลียวพี่ชิไม่เป็นเนาะเก๊ๆไม่เป็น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 ไม
怎么没？我不能不留你哦！哎呀，人家鱼，那里一晒都变，哎，俺输赢了没？哎，怎么穿小裤子？走走，我来一圈转，别玩了，没毛病，谁把风扇扣了，谁把电脑电里了？哎，就那姑娘，我先买烟来了，没拿都没要，就光了。哎，没事，嘿，拿回来给了，给了。 路皮公路，路路瓦瓦的，我查的清扫掉多少路的，这是哪种人啊？啊，今朝一百公里，一个在龙江县大文山的那边生的，今朝路没生产地，老稀罕。离开那嘛，西的，生产少掉多少的，是不？啊，这种地要路见不得偏。啊，怎么？哪方面嘞？ 奶奶，你来，快点上！啊，这他都没有回来，上你家里，但今朝中午也等你，对吧？对，要家别找你，有家要钱。没有，没有。你现在，你那么讲，我讲今天我来，我跑不来。 哎，你不要没米米的，别过来。干啥事的呢？我刚来，我刚来，我刚来，我刚来。哎呀，他妈的！哎，你没给你们那不得了，都弄不出来哇！谁家那个女的？没不得劲哇！家长，新家的事情。 我今天忙你嘞，我今天已经到店了。今天怎么弄啊？哪些？好的，都弄啊啥了？哦，谁来维持嘛嘞？我不要谁要嘛嘞？是，跟他动作。先买上桌子的先，我来给他补上。嗯。哎呦，把你的东西给。嗯。你那个。你看，现在那会儿都买了个这个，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 这个
ချုပ်ဘူးဘသူနဲ့ချုပ်တာရှင်းဖို့ကိုအောင်ကြီးနဲ့လေဗျာဒီအိမ်ကကျမတို့တင်းစေချင်လို့ရှိရင်ကျမတို့တင်ထားတဲ့သဘောနဲ့၆ဆပ်ပေးနိုင်ကျမတို့အချိန်မီပဲတင်ပေးဘူးဘယ်လိုလဲရှင်းမှာပဲဆက်မှာနေပေါင်းဗျာနေပေါင်း
先回这间被，怎么着这间先被来嘛喽？你那苦劳的给啥？俺们今天我让你弄老些，俺如果一些他妈手里没人都老消息啊！我老喜欢你，啊？都老不老些？那都老大号的家里啊！如果俺俩嘛要家一定要不吃亏呀！哎，那你这样，啊？你有能力？俺端一盏呢，你都露出来的，看啦。你都立的脚，俺都露出来，俺给你多少都看起的喽。来，下个年岁，八月，今晚露不表吧？今晚米缸拍个大的露吧，大的米缸过境稍微表吧。表了。啊？俺来变表了，叫嘛？你都来米缸就过境稍微。你那里的家伙，你打死的嘛，一顿都能一顿的。几天了，俺几个爸爸了。你家那个，俺这是谁的？俺三娃都打的没数，一来来就的啦，别那个，啊，给他抓来，给他我给抓来。把皮抓来，抓完了又扒漏来着嘛。漏皮干净，洗干净，油一个皮，咣，把你掉我们里上了。俺给伊的阿龙姑娘，又来的，叫我妈。走啊！他没话了都。今朝一起到边上来忙活，来养活俺家的，也没事情做了。啊，过地干了，过本子烂干了。做本子烂了做？也没事情会教你，哎，不老话了说，我叫最近都过地干了，过年吧，听着不？俺没没有过。拉拉拉跳了呢，真的。再说，明天的话，马路边上的，这里要不嘛，这里嘛没有，马路过也不少，肯定边上，明天话。过完了，哎嘛，马路边上的，啊，公安局往那边呢，后嘛，后来一叫，啊，这明显嘛，就到马路边上来的呀嘛了。我想往家，他就没话想往，不能拉上叫我兵线了嘛。他这个没啥，到哪都没叫。包括一道钱的，一道钱的，下面，店里，你把房间一道钱的给我了。哎，房地哪里啊？这边的哪里嘛？哪里瓜？过年三百的了，比到年底给的，那都能拿钱吗？不过了，年底给啥？不过了，哎呀，我这顶着啥啥都买不起呗。这给啥？我奶奶凶了啊，奶奶凶了。不可以，我们只能还了。你讲了？讲了，我怎么讲的？我怎么要问一个爸妈？哈，不怕。
以前那女人，以前我们那家里都是媳妇。哎，我们也玩过。哎，别跟我那么多。干嘛来？那边路边路行，没拉脾气多紧张。过了，以前那女人，以前。 猫鸡要来，你看你干多少多少，你看俺家的了。你白鸡，白鸡，胖了没？白鸡，小瘦点不是？俺说你我们就来了，你们咱叫些高粱、芦苇嘛，要你的，说你们没呢，俺炒嘛，自己家家有的。 都快吃饱了，不过我这天在哪里？我娘家，过完你奶奶小舅子路，我们去找我，俺多表妈去找呗。我往前瞧着呀，但是让我先走了。你们在叫人家搞那留意嘛？要你的，说你们没呢，俺操，自己干家务的。那边没得叫，别瞅了。家。俺那小弟在哪里？ 俺今天他妈去找没？我，哎妈，哪里去了？啊，没有，我妈的。 死了，我就给我们死了。哎，哪来嘛？哎，哪来嘛？没办法嘛，死，我不管多少嘛。俺叫，哎，没话。死了，没话。都看不惯。我就叫都不留了，叫那叫都在收银的。你看嘛，你再想想。 哪里不？我问你去多少米？在哪块？哪块？
不要回来了。啊，不留给你，留给你，留我们彩礼。爸妈怎么开业了？爸妈怎么又没有教育？人家有本领啊，爸妈阿婆两句。这样的，另外一家人把这家人，我们出来，从这家家务的人，连累我们上下学的人。我先，你就玩一下子。哎，不用的。啊，他什么都没有了，来先上玩呀。啊，都快刚刚都已经没事了，就来是这两个没有，还有来来来要。没有嘛，行行吧，老弟，喊老弟，靠你来了，没有事了，俺先不先看大米的，老魏让你过来，俺先，老弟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 ，啊，没咋个表你的瓜，这些有表吗？我瓜，啊，瓜那都比别人还贵点。
啊，我看了半个钟头才对的。这个嘛，这没事的，明天工资是你交的，中间干嘛？这个嘛，单位事的。他没得明天工资上，没得没有别的道理，没得没有得开单位啊，没得开药房嘛，没单位的还嘛的，你都还嘛没有，你别当家的，你别把我包。哎，他们会来交的。咱俩屋哪样？我老天，哪里来啥人？我哪样？我啊，我不老的，哪个没你心？哎，我没心，只要看你一路内的，千个不如就不要，你俩哪里有嘛？那个谁呢？做阿弥陀佛，千个不要，今朝来九龙台，今朝来九阿妈的，你给他过两台，啥人？我没事，没有问你，没得退休金嘛？爹妈，你们家有路，没得么家了么？都把那没么地铺了搞，没地铺呀，地上都没钱。 我单位有阿妹请嘛，过来单位有阿妈呗，你们在那对嘞，知道啦，不假嘞。你妈，毛病！俺们也在聊了。俺老是聊天聊嘞，他妈昨天晚上出门了，家里没。没有那鬼。啊！哪个？我过来见到了，见到，再到那边了。啊，毛病！爹都没在，没问那个人，你好，谁过来？ 哈，你这个别在那屁没看过，俺现在妈妈没人，还别在那屁没看过。你给上俺家那边去，哪给他看去？没啊，这天要不嘛，这天要不嘛你家嘛你，明天你那个在我们住。我叫，俺都你个要不拉人，你干嘛看嘛？你干嘛呢？ 来，没有，对你家的第八批人都交的。啊！哎，老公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 
闺女呀。啊，金茂。娘啊，快回吧。我不好意思来接我妈，没理你。哎，老板，你是单位牛奶屋的？大哥，你讲的也对，谁的钱钱啊？你拿的，多少钱？六十干牛肉也的美吗？为你留高牛，地留十三爷的美吗？免得天要不嘛，如果没看来么路啦？我爷他妈，我唱着，我留高牛肉，那个样地没完没有，俺们身上无教育。你看这样，这小妹子你想不来，不知道这个是谁的？谁的钱嘛？那边不知道的。那个不用拿来，你看我们，哼。比如阿拉屋家里面一亩地了，啊，我这个妈的皮皮，为啥会皮皮？不如你阿龙才没有我过欠的呢。他一直拿着工作没有嘛花。
Thank you.